मोरी द्वार में से मेले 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 अरे जो कोन क्या जाउनु आउ को द्वार बिकिबो मो द्वार काहे से मेले मेले हो एक कॉपीराइट प्रोटेक्टेड वीडियो टे हर कोन से दृश्य संपूर्ण वीडियो को निज YouTube चैनल के फेसबुक पेज रे पकान नै नचता आपन को चैनल रे कॉपीराइट स्ट्राइक बाजिबो हरा बेले लुची आंबो तोडीची अछौ पर खसी पडीची बड़ी पानी रे माछ धरीची आइसक्रीम मले अब कता भैया बेतली मलई वाला आइलनी बे चल मलई खाइबा बे मधुष्टामी दिन को दियो फेरे ई खरा छुट्टी हैला पिला माना को उत्पाद बढ़ी गला अरे हल हो काल काल ए सोनाल अरे मले आजा हां ये हम गां मान बुले जाउ बिक्री कले आइछ के नहीं मैं चंडी खोल जाउ पेड़ा खाइया उठ छोड़ा चिटकुट फिल्म पागल हाँ मु फिल्म पागल हाँ मु अनाथ देखी मोर सोला गाँ लुके यही भागवत टुंगी रे मोर दिने बड़ पोस्टर लागिबो आइसक्रीम आजा कल आइसक्रीम आनछु नहीं मु भिको क्रीम आनछु नबु लगाइबु ए बुद्धा आकु तिन्नी तू इमिति कोन कथा बता को तू काई ये कोन दादा ना तार कुनी वर्षन दुदु मो दादा मु दीदी तमे जो द दादी हो ना काई कोन नबु को हे थोड़ा को होता कोन नबु को हमन ना जानछ ना मोना कोन कहलु कोन रचना बानाजी मोल सिद्धांत मो पाचलो मु तो विजय मानते हो नहीं रे मां सावित्री हम जे जा हो ना काई कोन नबु को धला आइसक्रीम खाए धला आइसक्रीम खाए हां आइसक्रीम मो धला नो पैसा दो मो नहीं के आउची पैसा आलो अरे पैसा ए तो पैसा पैसा हां नहीं से जो पैसा पे गला हां मु देखि के आसे से आस्तु कि नहीं हां ये गुप्त मरा पिला उरा उरा फसी गला रे अबे तू हां पुचुकी आली हम बो मर गया रे ए ताला सोला हलु हाथ एक बांगवा देवी सोला पोखरी पानी पी जिबु ओगरे सोला संडो गुडेला भलिया गुटिकिया पके कोन हाई जाउछु रे ये विजय मानते ये सिद्धार्थ महापात्र रचना बनर्जी ये मो आइसक्रीम चोरी करी खाई की पळेले होई रे सोला तू कोन इमिति काडुआ आइसक्रीम वाला तो आइसक्रीम आसी के सिद्धांत महापात्र रचना बनर्जी विजय मानती आसी के आइसक्रीम चोरी करी खाउछन हां हैं सोला मलई तू सोला मो गुरु नारे बदनाम करछु सोला मलई तत्ते देबी अभी मु हलई अला ये एमती कायो बाबू हां हलो बाटो मजारी खेल खेलिबा आसु ए मलई आबेनी नहीं मुंडा बरफ अछि को करू जो जो जगह सब माइलेनी से जगह सब सेक कर दे दुई के दुई दुई दिने चारी अरट पाठ पढ़े गई पाठ पढ़ खेल खेल की मूर्ख हो साला हम घरे कौन विश्वास करके छाड़ हम पाखे तमे दीटा वाले पंडित तो एती कथाता करछ मते खेलेबु ना खेलेबु टोटाल नो ए तू पला चुपचाप साला हम जाउची मो काम अछि आसुनी ना जाउ आज रोसई कोन कंदमूला आलू झोल एई बोलो बौ कता भाई आउ पेतेनी पाठ न पली की खेलु चंत छक्की जुन खेल र पूरी लाइन तांको काल जा बाहर को दे तांको झोल ए ताने ए बोलो बौ एई ताने जा ए ताने ना ना मोर थकी तू एटी छक्की करछु तू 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 आथर को सुन न मु छक्की नै काई मु थकी नै ना मु छक्की नै ना ना छक्की सुन चारि पटे रहइबो ना मु से कोनी बो ठीक फसी गला रे
ଅଭଦ୍ର ଛଡ଼ା ମୁଁ ତ କହିନି ପାଠ ପଢ଼ ବୋଉ ତୋ ଉପରେ କେତେ ଆଶା ରଖିଛି ତୁ ବଡ଼ ମଣିଷ ହଉ ପାଠ ନ ପଢ଼ି ଶୂନ ଛକି ଖେଳୁଛୁ ଛି ଭାଇବେ କ'ଣ ଭାଇବେ କେତେବେଳେ ବୋଉ ମୁଁ ପାଠ ପଢ଼ିକି ସବୁ ଘୋଷ ଦେଇଛି 2 2 2 2 4 2 6 2 8 2 7 212 আইসক্রিম ବୋଉବେ ପତା ତ ପଇତା ଦଉନୁ ମୁଁ ଏତେ ମଲେଇ ଖାଇବି ପତା ତ ପଇତା କାଇଁ ପତା ତ ଟଙ୍କା ଦେବି ଦେ। ଆଗ ସେ ଆଇସ୍କ୍ରିମ କଲା ତୁ କଥା ହେଇକି ଆସେ ମୋତେ କ'ଣ କାଟିଲା କି କେମିତି କାଟିଲାନି ତତେ ମୋ ନିଶ୍ୱାସ ବନ୍ଦ କରିଦେଲି ତାମାନେ 3 ଖଣ୍ଡେ ତୁ ବୋଉକୁ ଯାଇ ଦେଖୁଥିଲୁ ଆମେ ଶୁଣ ତ ଖେଳୁଛୁ ବୋଲି ଆସୁନ ଏଠିକି ମତେ ଖେଲେଇବୁ ତ ହଁ ହଁ ତତେ ଖେଲେଇବୁ ଆସୁ ମୁଁ ଛକି ନେବି ହଁ ବହୁତ ଛକି ନେବୁ ତାପରେ ତ ଚୁନ আইসক্রিম আইসক্রিম মলে আইসক্রিম মলে আইসক্রিম ବାଡି ପଶା ମଲେଇ ବେଲା ତତେ କଣ ମଲେଇ ବିକ୍ରି କରିବାକୁ ଆଉ କୋଉ ଦ୍ୱାର ମିଳୁ ନାହିଁ ମୋରି ଦ୍ୱାର ମିଳୁଛି ମେଲେଇ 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 ଆରେ ଯୋ କୋଣିକା ଯାଉନୁ ଆଉ କୋଉ ଦ୍ୱାର ବିକିବ ମୋ ଦ୍ୱାର କାଇଁ ସେ ମେଲେଇ ମେଲେଇ ହଉଛୁ ବା তো দ্বারে বিকিবিনি মু কোন যাই মঙ্গল গ্রহরে আইসক্রিম বিকিবি କୋଣିକା ଯାଠୁ ଯା ମୋ ଦ୍ୱାର ମୋ ଝାଡୁ କୁଆଡେ ଗଲା ମୋ ଝାଡୁ କାଇଁ নালি আইসক্রিম কিনিয়ে তো ধরা আইসক্রিম কিনিয়ে তো পৌডা আইসক্রিম কিনিয়ে ও সামনে দেখুছ না ভাই ভাই পতিশি পয়সা দে ମୁଁ ଗୋଟେ ନାଲିଆ ଆଇସ୍କ୍ରିମ୍ ଖାଇବି ନାଲି ଆଇସ୍କ୍ରିମ୍ ଖା ନା ପେତେନି କାହିଁକି ଆଲେ ମୋ ମାମୁଁ ପୁଅ ଭାଇ ଗୋଟେ ସେ କଲିକତାରୁ ଗୋଟେ ନାଲି ଆଇସ୍କ୍ରିମ୍ ଆଣିଥିଲା କ'ଣ କଲିକତାରୁ ନାଲି ଆଇସ୍କ୍ରିମ୍ ଓଡ଼ିଶା ଧରିକି ଆସିକି ପହଞ୍ଚିଲା ଆଇସ୍କ୍ରିମ୍ ତରଳିଲାନି ନା ତ ହଁ ସେ ପା ଫ୍ରିଜରେ ଆଣିଥିଲା ଶଳା ଫ୍ରିଜ୍ ସିନା ଆଣିଲା କରେଣ୍ଟଟା କୋଉଠୁ ଆଇଲା ସେ କଲିକତାରୁ ଜାଣିଛୁ ନା ନାଇଁ ହେଇ ଆଇସ୍କ୍ରିମ୍ଟା ଯେତେବେଳେ ଖାଇଲା କିଲୋ ଚିନି ପକେଇଲାନି ଯୋଉ ପୋକ ଏଲୋ ବଲ ବାହାରିଲା ଭାଇବେ ହେଇଥିବ କଲିକତା ଆଇସ୍କ୍ରିମ୍ ନା ନାଲେ ଇଏ କଥା ଖାଇଲେ ତାଉ ଦର୍ଦ ଏଇ ଶୁଣ ତମେ ଆଇସ୍କ୍ରିମ୍ ଖାଇବ ଆଇସ୍କ୍ରିମ୍ ଖାଇବି ମୁଁ ଖାଇବି ତୁ ଖାଲି ଜଗ ବୋଉକୁ କ'ଣ କରିବୁ ମୁଁ ଚାଉଳ ଚୋରି କରିକି ନେଇକି ଏ ଭାଇ ତୁ କାହିଁକି ହଉଛୁ ମତେ ଦବନି ପ୍ରଶ୍ନ ଉଠୁନି ମତେ ଦବନି ଭୁଲି ଦା ଯାଉଛି କୁଆଦିବୁ ତ ବୋଉ କହିକି ଆସିବି ଦବୁ ଦବୁ আইসক্রিম আইসক্রিম মলাই আইসক্রিম আইসক্রিম মালাই আইসক্রিম ଅଛି নাই পোকমরা বিষ আছে খাইবু কোন নবু ক আপেল হ্যাঁ আপেল কোন নবু ଆଉ ପଚାରୁଛୁ ତୁ ତ ଆଇସ୍କ୍ରିମ୍ ଆଣିଛୁ ଆଇସ୍କ୍ରିମ୍ ଦେବୁ କ'ଣ ନେବୁ কিরে তো মোটা এমিতি কোন দেখা হଉଛି ମତେ ବାର୍ଡ ଫ୍ଲୁ ହେଇଥିଲା ବାହାର ଫ୍ଲୁ ହଁ। ହେରା କୁକୁଡ଼ାଙ୍କୁ ହେ ନା ମତେ ହେଇଛି ଶଳା ତୋର କ'ଣ ହେଲା ତୁ ମଲେଇ ବାଲା ମଲେଇ ଦଉନୁ ଦେ ପଇସା ଦେ ଚାଉଳ ଅଛି ଭିତରେ ଗଳେଇକି ଚଚମି ଖା ଆଇସ୍କ୍ରିମ୍ ମ୍ୟାଜିକ୍ ଦେଖିବୁ କମେଜି ମ୍ୟାଜିକ୍ ହଁ। ହେଇ ଦେଖ কিরে সিদ্ধান্ত মহাপাত্র তু ମୁଏଲ ସିଦ୍ଧାନ୍ତ ମହାପାତ୍ର ମୁଏଲ ସିଦ୍ଧାନ୍ତ ମହାପାତ୍ର তু মোর 23টা আইসক্রিম খাইথেলু ଏ ମଲେଇ ଅଜା ବିଜୟ ମହାନ୍ତି ରତନ ମହାନ୍ତି ପଲେଇଲେ ସିଦ୍ଧାନ୍ତ ମହାପାତ୍ରକୁ ଧରିଲେ କ'ଣ ହବ তু খালি মতে পয়সা দে কହୁଛି ଯୋଗରିକା ବାଡି ପଶା ରହିଯିବା ମଲେଇ ବାଲା ପୁଣି ମୋ ଦାଣ୍ଡ ଦ୍ୱାର ପଟେ ଗଲୁ ତତେ ମନା କରିଥିଲେ ଆସିବୁନି ବୋଲି কোন কোন দাଣ୍ଡ দুয়ারে ଯିବିନି ମୁଁ ରାସ୍ତାରେ ଯିବିନି ରାସ୍ତା ଯୋଗରିକା ଭଲ ବୋଉ ଇଏ ଜାଣିଛୁ ପକ୍କା ତାଉଟର ଆଇସ୍କ୍ରିମ ବାଲା ଇଏ ପେତେନି ଆଉ କତା ଭାଇକୁ ଚିକେଇ ଦେଲା କହିଲା ତମ ଗଲୁକୁ ଯା ଚାଉଳ ନେଇକି ଆସିବୁ ଚାଉଳ ଆଣିକି ସବୁ ଦେଇକି ପେତେନି ଆଉ କତା ଭାଇ ତ ଗଲେ କଲା କନା ବୁଲେଇ ଦେଇଥିଲ তো নালি আইসক্রিম কিনিয়ে তো ধলা আইসক্রিম কিনিয়ে সে তো আইসক্রিম নেলে চাউল দেলে আর মু শিখাইকি কোন নেলি বাড়ি পশা তা হাত ছাড় হাত সিয়া কালি বড় পয়সা আইসক্রিম খাই যাইছে বাড়ি পশা ঝাড়ু গাই कालिका पानी नरमुंड मारी मुंह बसुड़ी आई दिखाई तो मुंड मोड़ी মলে মলে শুনলো আরে ফিলিপ পাগল তু
ତୋର କଣ ହଉଛି? କିଛି ହଉଛି। ମତେ ଭାରି ଡର ଲାଗୁଛି। ନୂଆ ମୁଁ ଫାଇଟ୍ ଶିଖୁଛି। କାଲି କାର ବଥା ଯାଇନି। ମଲେଇ ବିକୁଛୁ ମଲେଇ। ଆବେ ମଲେଇ ମାନେ କଣ ଜାଣିଛୁ? ମଲେଇରେ କିଆ ଲୋକ ମଲେଇ ମାନେ ଜାଣିବା ମୋର କଣ ଦରକାର? ଏ ଶଳା ବୁଢା ଆଜି ପୁଣି ଦୌଡୁଥିଲୁ କାହିଁକି ବେ? କହିଲେ ତୁ ମାରିବୁ। ନା ବେ ମାରିବିନି କହ। ମାରିବୁନି ତ? ନା ବେ ଅନିଲ ଭାଇ ସିଦ୍ଧାନ୍ତ ମହାପାତ୍ର ଆଜି ଧରି ପକେଇଥିଲି। ସେ ତେମ୍ପିଡ଼ି ମାଇକିନିଆଟା ଆସିକିରି ସବୁ ତ ଭଣ୍ଡୁର କରିଦେଲା। ଆଉ ଆଜି ତା ବେକକୁ ପୁରା ମୋଡ଼ି ଶଳା ମଲେଇ ତତେ ଦେବି ଆଜି ମୁଁ ହଲେଇ। ଶଳା ପୁଣି ଆଉଥରେ ତୁ ମୋ ଗୁରୁକୁ ଇନସଲ୍ଟ କଲୁ। ଶଳା ମଲେଇ ତତେ ଆଜି ଯଦି ମୁଁ ଜାଣିଛି କଣ ତୁ ପୁଣି କାହିଁକି ଆଇଲୁ? କାହିଁକି ମତେ ପୁଣି ପଚାରିବୁ କଣ? ମୁଣ୍ଡା ବରଫ ଅଛି ଯୋଉ ଜାଗାରେ ଦରଜ ହେଇଛି ସେଇ ଜାଗାରେ ମାରିବୁ। ମଲେଇ ଆଜି କିନ୍ତୁ ମୁଁ ପୁରା ଟ୍ରାକ୍ ଚେଞ୍ଜ କରିଦେଲି। କଣ କରୁଛୁ? ନାଇଁ ରେ ମଲେଇ ନାଇଁ। ଆଜି କଣ କରିବୁ କହିଲୁ? ମୁଣ୍ଡା ବରଫ ଆଣି ମଲ୍ଲି ନୁହଁ ମଲେଇ। हे समय